ကိုလိုချိန်မျိုးမှာကိုကားကောင်းပြီးကျန်းမာနေဖို့လိုအပ်တယ်ဗိုက်တာမင်မလုံလောက်တဲ့ရှာရင်လည်းအားပြည့်မလို့လားဒီတပ်ဖို့ကျန်းမာစေတဲ့နီးလန်းရှိရလေလုံလောက်တဲ့ခွန်အားနဲ့ကိုကန်စွားတွေအတွက်ဗိုက်တာမင်စီနဲ့ဗိုက်တာမင်ဘီအုပ်စုချိုးချပေါင်းစပ်ပါဝင်လို့နေ့ရက်တိုင်းအတွက်ပိုကျန်းမာစေတဲ့အန်အက်ဖုန်စီ ကျမတို့ကျောင်းတန်းဖိုးရင်ဒီလိုမျိုးဖြစ်သွားတာကျမတို့တရွာလုံးပေါ့နော်ဒီစိတ်ထဲမှာအများကြီးပဲတုံးလှုပ်သွားတယ်အဲ့လိုမျိုးမတော်တဆဖြစ်သွားတာကျမတို့စိတ်ထဲမှာအများကြီးပဲဝမ်းနေရတယ်ပေါ့အခုဖြစ်စဉ်ကရှမ်းမီနယ်မြောက်ပိုင်းနန်းခမ်းမြို့နယ်မိုင်းဝေးတိုက်နယ်အတွင်းကလော့နော်ကျေးရွာမှာဇူလိုင်လ16ရက်ကဖြစ်ပွားခဲ့တာပါ ကျေးရွာဘေးကဆူတောင်းပြည့်ဇေဒီတောင်ကုန်းပေါ်မှာမိကျိုးတွေ့ဖို့သွားရင်ပောက်ကွဲမှုဖြစ်ပြီးတည်ဆုံးခဲ့တာဖြစ်ပါတယ်စစ်စင်ကတော့အစားတော့ဒီမိကျိုးပြင်းတယ်ပေါ့လေဟာလားရှာတော်တို့မိမလာဘူးဆိုပြီးတော့ဒကာလေးတယောက်ခေါ်ပြီးတော့ကိုခိုင်းတယ်ပေါ့လေဗျာလာကွင်းနဲ့ကွင်းလေးတစ်ပါးလဲပါပါတယ်အဲ့တော့အဲလာပြင်းပြင်းတယ်တကယ်တော့ဘယ်သူမှတွေ့တယ်လို့လည်းမရှိပါဘူး တေသွားတယ်လူကလည်းတေသွားတယ်ဆိုတော့ဟာလားမေးလို့မရဖြစ်နေတယ်။ကျန်နေတဲ့ကွင်တပါးကလည်းမေးမရဖြစ်နေတယ်။တကယ်လေဟိုအဲ့ဒီလေကထင်းနားလေးမှာနေတယ်အဲ့အချင်းတော်ကလေကွင်လေးကနည်းနည်းအလန်းကွာနေတာမလို့ဒါကြောင့်မို့ကွင်လေးကဘာမှအထိခိုက်သိမ့်မရှိဘူးဆိုတော့လေကွင်လေးမေးချင်တော့လေသူကလည်းဘာမှမသိဘူးလို့ပြောတာလေဘယ်လိုအနေစဖြစ်တယ်လဲဘယ်လိုအနေဖြစ်တယ်လဲဆိုတော့သူကဝုန်းနေကလေးပဲဖြစ်လိုက
อะไรปกเมื่อก็บ้าจังพี่อะไรสุรากรอยังมีแต่ติไม่สิลูกไปดูกันมาที่จะมาเปลี่ยนไหนมาบุพี่สิงห์ก็ขามามีเปลี่ยนไปเลยอยู่ด้านอารมณ์อ่ะไปพูดสิจะมาน้องๆทำยังไม่พี่พูดกูจะยืนยันอยู่แท้ต้องสู้จะมาเลย เบบเพื่อนซีมสูดีอพอมาลานาติพิเศษลาเต้ติพิเศษว่าน้องๆไอ้โลมาพี่พูดอดีตก็จะน่าดูมีแต่ยังขันจีมาเลย เบบพอยซีมสูเลยดีอาเทมาดอดีเก้าจีโม่เนาะเบบพอยมาซีมาเลยลาบดอดีลุ่มพิเศษจีโม่เนาะไอ้ที่เจออันนี้ด้วยมาเนี่ยมาทำเราเนี่ยแต่เอ็มยูตาลุ่มยาวเยอะเพื่อที่อันนั้นเนี่ยฉันมีเพียงเลือดทุเรียนกองสีอาเซียนจะเพื่อเนี่ยที่อันนั้นเนี่ยรู้จักใจเพื่อพี่ป้าเก็บบุหรี่ที่ตาพี่บีและชิมาโร่เนี่ยมาทำเราเนี่ยที่อันนั้นเนี่ยจะดูเลือดช้านี่จะรับพี่ป้าเลย ฉันเป็นเนี่ยมีเอาไปด้วยมาไม่ที่รู้แต่ยังอยากดูเนี่ยที่ส่งตัวมีอาเปียชีเดทเนี่ยท่านนั้นเสกุลเนี่ยด้วยเจ้าแม่มีเนี่ยจะมีเนี่ยได้มาไปลูกอุ้ยต้องเสียทำเนี่ยที่ใครที่ส่งมือชีเกเรลูกเจ้าแม่เสียงอ่ะตีอ่ะไป